ແມ່ໄມ່ຢູ່ກໍເຫງົາອີກແລ້ວຄ່ະ ພີ່ໆ FC ຂາ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ ທຸກຄົນຂາ. ໜ້າຕາກໍຍັງອັນນີ້ເດີທຸກຄົນຂາ ເນື່ອງຈາກວ່າມີເວລາເບິ່ງແຕ່ລູກເນາະທຸກຄົນ ໂຕເອງເລີຍບໍ່ໄດ້ສົນໃຈ ບໍ່ໄດ້ບໍລິບັດອີ່ຫຍັງເນາະ ຄືອາບນ້ຳແຕ່ຍາມມື້ແລງຫັ້ນນະທຸກຄົນ. ຍາມມື້ເຊົ້າກໍບໍ່ໄດ້ອາບ ແຄ່ລ້າງໜ້າແປງຟັນຊື່ໆເນາະ ເພາະວ່າອາບນ້ຳກໍອາບຂ້າງບົນນັ້ນເອງນະທຸກຄົນຂາ. ຊີວິດແມ່ລູກອ່ອນກໍຊິປະມານນີ້ແຫຼະນະທຸກຄົນ ກໍຊິໂຊມແດ່ຈັກໜ້ອຍເດີຈ້າ ທຸກຄົນຂາ. ມື້ນີ້ອອນມາອັບເດດເນາະທຸກຄົນເນາະ ເນື່ອງຈາກວ່າແມ່ໄປໃຕ້ແລ້ວເດີຈ້າ ພີ່ໆ FC ຂາ. ດຽວອອນຈະໃຫ້ເບິ່ງຄລິບສັ້ນໆເນາະ ມື້ວານນີ້ອອນໃຫ້ແຟນເນາະ ພາໄປສົ່ງຢູ່ລົດໄຟນັ້ນເອງນະຄະ ທຸກຄົນຂາເນາະ. ອອນໃຫ້ນັ່ງ MRT ໄປນີ້ແຫຼະນະທຸກຄົນເນາະ. ອອນບອກວ່າໃຫ້ຖ່າຍຄລິບແດ່ ແຟນວ່າ ໂອ້ຍ ບໍ່ຖະໜັດ ເພິ່ນວ່າ. ໂອ້ຍ ອອນວ່າຄັນເປັນອອນເດ້ເນາະ ແຕ່ວ່າອອນຍັງບໍ່ໄດ້ໄປໃສເລີຍທຸກຄົນຂາເນາະ ເພາະວ່າແຟນບໍ່ຢາກໃຫ້ເອົາລູກອອກໄປຂ້າງນອກ ແລ້ວກໍບໍ່ຢາກໃຫ້ເອົາລົງຂ້າງລ່າງເນາະ ຢູ່ແຕ່ເທິງຕອນນີ້ເນາະ ກໍຊິເບື່ອໆແດ່ເນາະ. ຕອນແລກໆກໍຊິບໍ່ເບື່ອດອກ ເພາະວ່າມີແມ່ຢູ່ນຳເນາະ ພໍບັດນີ້ແມ່ເພິ່ນກໍລົງໃຕ້ເນາະ ໄປຫາຫຼານ ໄປຫາຫຼານ ຫຼານສາວເນາະ ຫຼານສາວສອງຄົນ ແລ້ວກະໄປຫາລູກໃພ້ ແລ້ວກະລູກຊາຍເພິ່ນເນາະທຸກຄົນ. ຕອນນີ້ເພິ່ນກະຮອດເປັນທີ່ລຽບຮ້ອຍແລ້ວເນາະ ຮອດປະມານຕີ 5 ນັ້ນແຫຼະທຸກຄົນຂາ. ນັ່ງລົດໄຟເໝືອນອອນນັ່ງເລີຍອະ ອອນດີແດ່ ແຕ່ວ່າເອົາໂທລະສັບອີກເຄື່ອງໜຶ່ງໃຫ້ເພິ່ນ ເວລາເພິ່ນແບບ ເວລາມັນຮອດມັນຫຍັງແລ້ວຈະໃຫ້ແບບ ອ້າຍເນາະ ໂທໃຫ້ວ່າ ລົງລົດເດີແມ່ເນາະ. ກະຕອນນີ້ກະເຖິງບ້ານ ເຖິງພັດທະລຸງຢ່າງປອດໄພແລ້ວເນາະ. ເຫັນໄດ້ຂ່າວວ່າ ລູກໃພ້ຈະພາໄປທ່ຽວທະເລ ແຕ່ວ່ານີ້ທັນໄດ້ຄຸຍກັນເນາະ ເພາະວ່າອອນກະຫຍຸ້ງໆນະທຸກຄົນ ຫຍຸ້ງໆແຕ່ນຳລູກນັ້ນແຫຼະ ບໍ່ແມ່ນອີ່ຫຍັງດອກທຸກຄົນຂາ. ບາງຄັ້ງກະລົງຄລິບ ບາງຄັ້ງກະບໍ່ໄດ້ລົງຄລິບເດີຈ້າເນາະ. ບາງຄັ້ງກະຖາມວ່າລູກດື້ບໍ່ ກໍບໍ່ໄດ້ດື້ ບໍ່ຄ່ອຍໄດ້ໄຫ້ເນາະ ມີແຕ່ນອນ ຕື່ນເປັນເວລາ ຕື່ນກິນນົມເປັນເວລາເນາະທຸກຄົນ ກໍບໍ່ໄດ້ໄຫ້ດອກ ແຕ່ນຳໂຕເອງນີ້ແຫຼະ ບາງຄັ້ງກໍເມື່ອຍ ບາງຄັ້ງກໍເພຍເນາະ ເພາະວ່າຍາມຄືນກໍຕ້ອງຕື່ນທຸກປະມານ 4 ທຸ່ມເນາະ ບາງຄັ້ງກໍທ່ຽງຄືນ ຕີ 2 ຕີ 4 6 ໂມງ ອີ່ຫຍັງປະມານນີ້ເພິ່ນຕື່ນ ບາງຄັ້ງເພິ່ນກໍຕື່ນຕີ 1 ເພິ່ນກໍຕື່ນຕີ 2 ເພິ່ນກໍຕື່ນ ຫຍັງຕ້ອງປ່ຽນແພມເພີດ ປ່ຽນຫຍັງໃຫ້ເພິ່ນນະທຸກຄົນ ກໍເລີຍຊິຫຍຸ້ງໆແດ່. ບາງຄັ້ງກໍອ່ອນເພຍຄືກັນໄດ໋ ບາງຄັ້ງກໍອ່ອນເພຍຄືກັນນະທຸກຄົນຂາເນາະ ກໍເລີຍບໍ່ໄດ້ອັນນີ້ ບໍ່ໄດ້ມາອັບເດດເນາະ. ຕອນແມ່ເມືອກໍຍັງບໍ່ໄດ້ ແຕ່ກໍນີ້ແຫຼະທຸກຄົນ ໄດ້ຜ້າຜູກແຂນເສັ້ນໜຶ່ງເນາະຈາກແມ່ ແຄ່ນີ້ກໍອຸ່ນໃຈແລ້ວເນາະທຸກຄົນເນາະ. ແມ່ເພິ່ນກໍມາຢູ່ ທີແລກເພິ່ນກໍຊິບໍ່ມາແຫຼະ ເພິ່ນເຫັນຫຼານເພິ່ນເນາະ ເພິ່ນກໍເລີຍອົດໃຈບໍ່ໄດ້ ສຸດທ້າຍເພິ່ນກໍມາຄືເກົ່າ. ເພິ່ນມາຢູ່ນຳຫຼານຊາຍນ້ອຍ ຫຼານນ້ອຍເພິ່ນ 10 ກວ່າມື້ນະທຸກຄົນຂາ ມາຢູ່ 10 ກວ່າມື້ ເພິ່ນວ່າ ໂອ້ຍ ຄິດຮອດຫຼານນ້ອຍເດ້ ຊິເມືອກໍໄດ້ ແຕ່ຊິເຮັດຈັ່ງໃດ ເພິ່ນວ່າເນາະ. ອອນນັ້ນບໍ່ໃຫ້ແວະເນາະ ຖ້າຊິເມືອຈາກໃຕ້ຫັ້ນນະ ອອນບອກວ່າຂີ່ລົດຕົງໄປເລີຍເນາະ ບໍ່ຕ້ອງມາແວະອອນກໍໄດ້ ເພາະວ່າຢູ່ນຳກັນເຫິງແລ້ວ ແລ້ວກະເຂົ້າທາງບ້ານກະສຸກເບິດແລ້ວເນາະ ຕຽມທີ່ຈະກ່ຽວ ເພິ່ນວ່າ ດຽວກ່ຽວເຂົ້າແລ້ວເດີ ເພິ່ນວ່າຊິມາຮັບ ຊິມາຫາຫຼານນ້ອຍອີກ ເພິ່ນວ່າ. ເຮີ້ຍ ອອນວ່າຈະແມ່ນເພິ່ນດຸມາ ຫ້ວຍ ເພິ່ນວ່າເຮັດຈັ່ງໃດເນາະ ຄົນມັນອັນນັ້ນ ເຮີຫຼານນ້ອຍວ່າຊັ້ນ. ສ່ວນອອນນະປົກກະຕິເນາະ ສ່ວນອອນນະ ແຕ່ກະມີບາງຄັ້ງຫັ້ນແຫຼະທີ່ເບື່ອເນາະ ທີ່ເບື່ອໆເຊັງໆ ເພາະວ່າບໍ່ໄດ້ໄປໃສນະ ຢູ່ແຕ່ຫ້ອງເນາະ ຢູ່ແຕ່ຫ້ອງກັບລູກຫັ້ນນະ. ດີແຕ່ວ່າມີລູກ ເລີຍກະບໍ່ຄ່ອຍເຫງົາປານໃດເນາະ ມີລູກມີໂທລະສັບແດ່ ແຕ່ກະຊິມີບາງຫັ້ນແຫຼະທີ່ວ່າມັນເຫງົາໆຫັ້ນນະ ເພາະວ່າເຮົາບໍ່ສາມາດໄປໃສໄດ້ຫັ້ນນະ ລົງຂ້າງລ່າງໝູ່ກໍບໍ່ໃຫ້ລົງ ລົງຂ້າງລ່າງໝູ່ກໍບໍ່ໃຫ້ລົງເນາະ ໃຫ້ແບບປວດອຶປວດສີຫຍັງ ໝູ່ກໍໃຫ້ອັນນັ້ນຢູ່ເທິງເບິດ ໝົດເດ້ ແຟນຊິເອົາໄປຖິ້ມອີ່ຫຍັງປະມານນີ້. ໂອ້ ອອນວ່າ ອອນກໍແປວ່າກໍຢາກລົງບ້າງ ອອນວ່າ. ນີ້ແຫຼະ ໃກ້ຈະໄດ້ເດືອນແລ້ວ ແປັບດຽວເອງເນາະທຸກຄົນຂາເນາະ ໃກ້ຈະໄດ້ເດືອນແລ້ວ ປະມານເດືອນໜຶ່ງ ສອງເດືອນເນາະ ກໍອາດຈະແບບໄປໄດ້. ນີ້ອອນກໍຍັງທັນໄດ້ໄປຍື່ນປະກັນສັງຄົມເລີຍນີ້ ແບບຍັງໄປບໍ່ໄດ້ອະ ແຟນກໍຕິດງານ ອອນກໍຍັງບໍ່ວ່າງຫັ້ນນະ ກໍຍັງທັນໄດ້ໄປຍື່ນເລີຍ. ທີ່ຈິງອະ ຢາກໄປຍື່ນໄວໆຫັ້ນແຫຼະ ແຕ່ກະຄືເຂົາວ່າແຫຼະ ບໍ່ເປັນຫຍັງເນາະ ບໍ່ເປັນຫຍັງ ເດືອນໜຶ່ງ ສອງເດືອນກໍໄດ້ ກໍຄືຊິປະມານ ອອນໄດ້ເດືອນໜຶ່ງຫັ້ນແຫຼະ ໄປມາສະດວກເນາະ ອອນກໍຄືຊິໄດ້ໄປແຫຼະ ເພາະວ່າອອນກໍຕ້ອງ ອອນກໍຢາກໄປຍື່ນຄືກັນຫັ້ນແຫຼະ ເພາະວ່າມັນກໍຄອດດົນແລ້ວຫັ້ນນະ. ແຕ່ຮ່າງກາຍຂອງອອນນັ້ນແຫຼະ ມັນຍັງບໍ່ໄຫວ ບາງຄັ້ງມັນກໍຍັງແບບ ເວົ້າງ່າຍຄືໝໍອີ່ຫຍັງເຂົາຍັງບໍ່ຢາກໃຫ້ຍ່າງຫຼາຍນັ້ນເອງເນາະທຸກຄົນເນາະ ຍັງບໍ່ຢາກໃຫ້ຍ່າງຫຼາຍ ກໍເລີຍພະຍາຍາມຢູ່ແຕ່ຫ້ອງເນາະ ແລ້ວພະຍາຍາມຢູ່ແຕ່ກັບລູກ ຂະໜາດເຮັດຫຍັງແຟນກໍຍັງບໍ່ຢາກໃຫ້ເຮັດ ໃຫ້ຢູ່ແຕ່ກັບລູກວ່າຊັ້ນ ໃຫ້ເບິ່ງລູກເພິ່ນວ່າ ກໍເລີຍຕອນນີ້ກໍມີແຕ່ແຟນ ແຕ່ກໍເບື່ອໆແລ້ວ ຢາກເຮັດງານແລ້ວ ພີ່ໆ FC ຂາເນາະ ຢາກແບບ ຢາກເຮັດງານແລ້ວ ມັນເບື່ອນະ ແຕ່ກໍຖ້າເບິ່ງຕໍ່ໄປວ່າຊິໄດ້ເຮັດງານລູກນ້ອຍຈັກເດືອນເນາະ ຈັ່ງຊິໄດ້ເຮັດງານ ອອນກໍຢາກເຮັດງານຄືກັນ ບໍ່ຢາກຢູ່ແບບນີ້ ຢູ່ແບບນີ້ມັນກໍຈັກຈັ່ງໃດຫັ້ນນະ ໄດ້ແຕ່ສ່ອງເບິ່ງຂ້າງລ່າງ ບໍ່ສາມາດລົງໄດ້ ໄປໃສມາໃສກໍບໍ່ໄດ້ ປົກກະຕິໄປຕະຫຼາດໄປເຊເວັ່ນອີ່ຫຍັງປະມານນີ້ເນາະທຸກຄົນ ອັນນີ້ລະຢູ່ແຕ່ຫ້ອງ ໂອ້ຍ ອອນເຂົ້າໃຈເລີຍແມ່ລູກອ່ອນນີ້ ເປັນຈັ່ງໃດຫັ້ນນັ້ນເອງນະທຸກຄົນເນາະ ດຽວຈະມາອັບເດດໃຫ້ຟັງເດີທຸກຄົນຂາເນາະ ວ່າແມ່ໄປທ່ຽວທະເລ ດຽວຊິໄປໂທຄຸຍກັບເພິ່ນວ່າເພິ່ນມ່ວນບໍ່ ເພິ່ນໄປທ່ຽວທະເລ ຈັກເພິ່ນຊິໄປມື້ໃດແລ້ວ ທັນໄດ້ໂທຫາເພິ່ນຊ້ຳ ເພິ່ນຮອດຕັ້ງແຕ່ມື້ເຊົ້ານີ້ພຸ້ນ ເຫັນພີ່ສະໃພ້ເນາະ ພີ່ສະໃພ້ທັກມາບອກວ່າຮອດແລ້ວເດີ ປະມານຕີ 5 ນີ້ແຫຼະ ທີ່ຈິງມັນຕ້ອງຮອດຕີ 4 ແຕ່ວ່າລົດໄຟມັນຊ້ານະ ເນື່ອງຈາກວ່ານ້ຳຖ້ວມ ຫຼືອີ່ຫຍັງ ກໍ່ສ້າງເນາະ ກໍ່ສ້າງ ເພາະວ່າຕອນອອນໄປຕອນນັ້ນເຫັນວ່າກໍ່ສ້າງລາງລົດໄຟຄູ່ອີ່ຫຍັງສັກຢ່າງອັນນັ້ນແຫຼະ ກໍເລີຍຮອດຊ້າ ນີ້ແຫຼະວ່າຊິໂທຖາມເພິ່ນຢູ່ເນາະ ວ່າເພິ່ນເປັນຈັ່ງໃດ ນັ່ງລົດໄຟໄປຄົນດຽວນະ ຜູ້ໃດກໍໄດ້ ນ້ອງຊາຍອອນກໍເຄີຍນັ່ງໄປຜູ້ດຽວ ພໍ່ອອນກໍເຄີຍນັ່ງໄປຄົນດຽວ ພໍ່ເຄີຍນັ່ງບໍ່ ສ່ວນມາກພໍ່ໄດ້ນັ່ງກັບອອນເນາະ ແລ້ວກໍນ້ອງຊາຍກໍໄດ້ນັ່ງ ອອນເອງກໍໄດ້ນັ່ງເທື່ອແລກນະ ຄືແບບ ນີ້ແຫຼະເນາະ ຊິໄປມາສະດວກສະບາຍຫັ້ນນະ ຄ່າລົດກໍບໍ່ແພງນັ້ນເອງນະທຸກຄົນຂາເນາະ ຄ່າລົດໄຟເນາະ 246 ບາດເອງນະທຸກຄົນ ຮອດປາກໃຕ້ກຶກ ແຕ່ຖ້ານັ່ງລົດທົວກໍຊິປະມານ ກໍຖາມວ່າສະບາຍ ມັນກໍສະບາຍຄົນລະແບບກັນນະ ປະມານນັ້ນແຫຼະທຸກຄົນ ຖາມວ່າສະບາຍ ຄວາມສະບາຍກໍສະບາຍຄົນລະແບບ ແຕ່ຖ້າລົດທົວກໍອີກແບບໜຶ່ງ ຖ້າລົດໄຟກໍອີກແບບໜຶ່ງ ແຕ່ສຳລັບອອນນະ ມັກລົດໄຟ ເພາະວ່າມີຂອງຂາຍກິນຕະຫຼອດເວລາ. ສັກມື້ໜຶ່ງກໍຍັງຢາກພາແຟນໄປຢູ່ ແຟນບໍ່ເຄີຍໄປໃຕ້ຈັກເທື່ອ ວ່າຊິພານັ່ງລົດໄຟນີ້ລະໄປ ຖ້າເບິ່ງກ່ອນເນາະ ເພາະວ່າຢາກໄປຄືກັນ ເພາະອາກາດມັນດີທາງພຸ້ນຫັ້ນນະ ຄັນວ່າໂຮງງານຢຸດເຖິງເນາະ ທຸກຄົນຂາເນາະ ຢາກໄປທ່ຽວກັນ ຢາກພາແຟນໄປທ່ຽວ ໄປຫາຢູ່ຫາກິນຄືບ້ານເຮົາເລີຍວ່າຊັ້ນ. ຫັ້ນແຫຼະທຸກຄົນຂາ ອອນກໍມາອັບເດດເນາະຊີວິດ ອອນກໍມາອັບເດດວ່າ ຕອນນີ້ແມ່ກໍໄດ້ໄປໃຕ້ຮຽບຮ້ອຍແລ້ວເນາະ ເພິ່ນໄດ້ນັ່ງລົດໄຟໄປຄົນດຽວ ກໍເຖິງປາກໃຕ້ຢ່າງປອດໄພນັ້ນເອງເນາະ ກະຖ້າອັບເດດອີກເທື່ອໜຶ່ງວ່າເພິ່ນເປັນຈັ່ງໃດ ມີມ່ວນຢູ່ບໍ່ ໄປຢູ່ໃຕ້ຄືບ້ານເຮົາຢູ່ບໍ່ ມີໝາກພ້າວ ມີອີ່ຫຍັງໃຫ້ກິນຫຼວງຫຼາຍຫັ້ນນະທຸກຄົນ ແບບພື້ນທີ່ຫຼາຍນັ້ນເອງເນາະ ແລ້ວກະອາກາດດີເນາະທຸກຄົນຂາ ຢູ່ໃຕ້ນະ ຄັນໃຜໄປແລ້ວກໍຄືຊິຫຼົງຮັກຄືອອນນັ້ນແຫຼະ ຢູ່ແຕ່ແບບກຸງເທບ ພໍໄປແລ້ວກໍຕິດຫັ້ນນະ ຄືຢາກເຮັດງານຢູ່ຫັ້ນເລີຍ ແຕ່ບໍ່ສາມາດເຮັດໄດ້ ເພາະມີງານປະຈຳຢູ່ແລ້ວນັ້ນເອງນະ ໂອເຄເນາະຈ້າ ພີ່ໆ FC ເນາະ ຄລິບນີ້ອອນກໍຕ້ອງຂໍຕົວລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ຈ້າ. ພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ.